कौन कहले अरे फुलटा पर मु तोली से मुझे लेके चली जाऊँ समस्ते देखी कहीं देखी ना तुम संपूर्ण भाव में मिछ कह नहीं नहीं से फुलटा मत दयाक दे दिंतु ना ठीक अच्छे ताहले तुमको फुलटा दरकार हाँ ए फुलटा दे देवी तुमको किंतु गोटे शर्त गोटे शर्त हाँ से पुणी की शर्त मो आओ शर्तटा याखी हाँ जदि तुमको ये फुलटा दरकार ताहले तुमको तुम परिचय देवाई पड़ो आ सहित ए फुलटा कौन पाई दरकार से कथा मत कहवाई पड़ो ओ ताहले सेमिति कथा हाँ ठीक अच्छे निश्चय मो परिचय देवी तापर से फुलटा मते देई देबो ना मैं निश्चय भाव में दे देवी ताहले कह तुम परिचयटा कह ताहले मन देई सुन विदेशी बीरा सुन मोगिरा अच्छा अवंती नगरे अटे मो घर तम घर अवंती नगरे अटे मो घर विदेशी बीरा सुन मोगिरा अवंती नगरे अटे मो घर सारा पद्म नवा पाई सारा पद्म नवा पाई आते दुष्मंत मो भाई कर विदेशी बीरा सुन मोगिरा अवंती नगरे अटे मो घर शुणिल ना अवंती नगर मुखर अवंती नगर राज्य राज्यर राजकुमार दुष्मंत होती मो बड़ भाई। अच्छा तांकर अलियर भौणी होती
ନାଟା ମୋର ହେଉଛି ଅବନ୍ତିକା। ତାହେଲେ ଏଇ କଥା, ତାହେଲେ ତମ ନାଁଟା ହେଉଛି ଅବନ୍ତିକା। ହଁ ବୀର। ঠিক আছে, তুমি যেতবে সর্ত মুতাবিক নিজ পরিচয় কইসারিছ, তাহলে মু নিশ্চয় ভাবে তোমাকে এই ব্রহ্মকমল পুষ্পটা দেবি। তাহলে অবন্তিকা, ହଁ এই নিয়ে তোমার সেই ব্রহ্মকমল। আরে নিয়া, ଆରେ ଦିଅ ନା। এছাড়া তোমার মনে খুশি তো? ଆଉ ଏଇ ଫୁଲଟା ମା ମଙ୍ଗଳାକୁ ପୂଜା ଅର୍ଚ୍ଚନା କରିବା ପାଇଁ ଆଣି ଆସିଥିଲି ମୁଁ। আচ্ছা, ହେଲେ ଗୋଟିଏ କଥା କହିବି, କ'ଣ କଥା ମ? ସତ କହିବାକୁ ଗଲେ ମୁଁ ତମକୁ କିଛି କହିବାକୁ ଚାହୁଁଛି। କ'ଣ କହିବାକୁ ଚାହୁଁଅଛ? କହିଦେବି, ତମେ ଖରାପ ଭାବିବନି ତ? ନା ନା, ମୁଁ ଜମାରେ ବି ଖରାପ ଭାବିନି। ঠিক আছে, সত କହିବାକୁ ଗଲେ ନା, ସତ କହିବି ମ। আরে ব্রহ্মকমলটা ଅଛି না, সেই ফুলটা মতে নিতান্ত আবশ্যক, ସେଥିପାଇଁ ତମେ ଦୟାକରି ସେ ফুলটা ମତେ ଦେଇଦିଅ। ନାଇଁ ନାଇଁ, ଏଇ ଫୁଲଟା ଏଇ ଚନ୍ଦନ ବଣରେ ମୁଁ କେତେ ଖୋଜି ସାରିଥିଲି, ଗୋଟିଏ ଫୁଲ ଥିଲା, ଏଇ ଫୁଲକୁ ମୁଁ ଦେଇପାରିବିନି। ଆରେ ସେମିତି କୁହନି, ଦେଇଦିଅ ମା, ମତେ ଏଇଟା ନିତାନ୍ତ ଆବଶ୍ୟକ, ସେଥିପାଇଁ ତ କହୁଛି। ଦେଖ, ଗୋଟିଏ କାରଣ, ଯଦି ତୁମେ ଏଇ ଫୁଲ ଦରକାର ମୋ ହାତରୁ ନେବ ନା, ହଁ, ତ ଗୋଟିଏ ସର୍ତ୍ତ। ତମର ପୁଣି ସର୍ତ୍ତ? ସେଇ ସର୍ତ୍ତଟା ହେଉଛି, କଣ? ତୁମେ ଯଦି ଫୁଲ ଦରକାର ଅଛି ହଁ, ତାହେଲେ ତୁମ ପରିଚୟ ଦେଇପାରିବ। ଆରେ ବାପରେ, ମାନେ ଅଦଳକୁ ବଦଳ। ତା ମାନେ ମୁଁ ଚାହୁଁଛି ତମକୁ ତମ ପରିଚୟଟା ପଚାରିଲି, ଆଉ ଏ ଫୁଲଟା ଦେବି ବୋଲି କହିଥିଲି, ସେଥିପାଇଁ ତମେ ମଧ୍ୟ ମୋତେ ଗୋଟେ ସର୍ତ୍ତ ରଖିଛ ଏ ଫୁଲଟା ଦେବା ପାଇଁ। ଠିକ ଅଛି, କ'ଣ ଆଉ କରିବି, ଯେତେବେଳେ ମୋତେ ନିତାନ୍ତ ଆବଶ୍ୟକ ଏ ଫୁଲଟା, ତାହେଲେ ନିଶ୍ଚୟ ଭାବରେ ମୋତେ ମୋ ପରିଚୟଟା କହିବା ପାଇଁ ପଡ଼ିବ। ତାହେଲେ ଅବନ୍ତିକା, ଶୁଣ ମୋ ପରିଚୟଟା। ତାହେଲେ କୁହ। ସତ କହିବାକୁ ଗଲେ ମୁଁ ହେଉଛି ଜଣେ ବିଖ୍ୟାତ କାଳୀ ମନ୍ଦିରର ପୂଜକ, ବାବା ଶ୍ରୀ କାଳୀଶଙ୍କରଙ୍କ ଏକମାତ୍ର ସନ୍ତାନ, ନାଟି ମୋର ଚନ୍ଦ୍ର। ଆଉ ମୋ ବାବା ପ୍ରତ୍ୟେକ ବର୍ଷ ଭଳି ଏ ବର୍ଷ ମଧ୍ୟ ସେଇ ମା କାଳୀଙ୍କ ପୂଜା ଆରାଧନା ହେତୁ ଏଇ ବ୍ରହ୍ମକମଳ ପୁଷ୍ପର ଅନୁସନ୍ଧାନ କରିଛନ୍ତି। ସେଥିପାଇଁ ମୋତେ ପଠାଇଛନ୍ତି ଏଇ ଚନ୍ଦନମଣକୁ ଏଇ ବ୍ରହ୍ମକମଳ ପୁଷ୍ପ ନେବା ପାଇଁ। ସେଥିପାଇଁ ମୁଁ ଆସିଥିଲି ବ୍ରହ୍ମକମଳ ପୁଷ୍ପ ନେବା ପାଇଁ। ହେଲେ ଚନ୍ଦନମଣ ଆଚାର ଖୋଜି ଖୋଜି ବୁଲିଲି, କେଉଁଠି ମଧ୍ୟ ପାଇଲିନି। ମିଳିଲା ମାତ୍ର ଗୋଟିଏ, ଯେଉଁଟାକି ବର୍ତ୍ତମାନ ତମ ହାତରେ। ସେଥିପାଇଁ କହୁଛି, ଦୟାକରି ତମେ ଏ ଫୁଲଟା ମୋତେ ଦେଇଦିଅ। ଓ, ତାହେଲେ ତୁମ ବାପା ପଠେଇଛନ୍ତି ମା କାଳୀଙ୍କ ପୂଜା ଆରାଧନା କରିବା ପାଇଁ? ହଁ, ଠିକ ଅଛି, ମା ମଙ୍ଗଳାକୁ ପୂଜା କଲେ ଯେତିକି, ମା କାଳୀକୁ ପୂଜା କଲେ ଠିକ ସେତିକି। ସତ କଥା, ତାହେଲେ ଦେଇଦିଅ ସେ ଫୁଲଟା ମୋତେ। ଦେଇଦେବି, ଏଇ ଫୁଲଟା ଦେଇଦେବି, ହେଲେ ତୁମକୁ ମତେ ଗୋଟିଏ ଚୁମ୍ବନ ଦେବାକୁ ପଡ଼ିବ। ଆରେ ତମେ ଏ କ'ଣ କହୁଛ? କଦାପି ଏଇଟା ସମ୍ଭବ ହେଇପାରିବନି। ଦେଖ, ତମେ କୌଣସି ସର୍ତ୍ତ ନ ରଖି ଦୟାକରି ମୋତେ ସେ ଫୁଲଟା ଦେଇଦିଅ, ହେଲା? ସତରେ ନେଇଯିବ? ଆରେ ହଁ, ନେଇଯିବି। ତାହେଲେ ନିଅ, ତାହେଲେ ଦେଇଦିଅ ତମର ସେଇ ବ୍ରହ୍ମକମଳ ପୁଷ୍ପଟା। ଏଇ ନିଅ ସେଇ ଫୁଲଟା। ଫୁଲଟା ତ ଦେଇଦେଲା ସତ, ହେଲେ ଫୁଲଟାକୁ ଏମିତି ଦେବାର ମାନେ କ'ଣ? ମୁଁ ତ ଜମାରେ ବୁଝିପାରିଲିନି। ସତରେ ବୁଝିପାରିଲନି? ସତରେ ବୁଝିପାରିଲ? ସତ କୁହ, ତମେ ଯେଉଁ ପ୍ରକାର ଯେଉଁ ଢଙ୍ଗରେ ମୋତେ ଫୁଲଟା ଦେଇଛ, ମୋତେ କାହିଁ ଜମାରେ ଭଲ ଲାଗିଲାନି। ଏମିତି ଦେବାର ମାନେ କ'ଣ କହ? ସତରେ ଜାଣିପାରିନ? ଆରେ ଜାଣିପାରିଲେ ମୋତେ ପଚାରୁଛୁ କ'ଣ? ତାହେଲେ ଶୁଣ, ଯେତେବେଳେ
সেই ফুল তোলিবা বেলে তুমি মো হাতের হাত দেল আচ্ছা সেই বেলার কথা কଣ সেই বেলাঠু ହଁ যেতেবেলে তুম হাত মো হাতের স্পর্শ হয়েছিল না আচ্ছা সেতেবেলেঠু କଣ মু না তুমকু କଣ ମତେ মনে মনে ହଁ কথাটি কহিবি বলে ভাবিছি মো କଥାରେ କହିବି ବୋଲି ଭାବିଛୁ হ্যাঁ ଆରେ କଣ କହିବା ପାଇଁ ଚାହୁଁଛ କୁହ আরে বাবা কহিবাটা তো কহিবি কিন্তু মতে বহুত লাজ মারিছি মো ଲାଜ ମାରୁଛି ଆରେ ଏଥିରେ ଲାଜ କରିବାର କଣ ଅଛି କଣ କହିବାକୁ ଚାହୁଁଛ ଶୀଘ୍ର ଶୀଘ୍ର କହିଦିଅ ମୋ ପାଖରେ ସମୟ ନାହିଁ ବୁଝିଲ সত্যের সময় নেই ହଁ এ କଣ সেই বেলাঠু ହଁ তুমকু କଣ মু କଣ মনে মনে ভাল পাউছি ଆରେ ବାପରେ ହଇଲୋ ଏ ଅବନ୍ତିକା କଣ ହେଲା କଣ କହିଲ ତମେ ପୁଣି ମତେ ଭଲ ପାଇ ସାରିଛି ମୁଁ ତୁମକୁ ଭଲ ପାଇ ସାରିଛି ତୁମେ ଏଥର ମୋ ଗାଲରେ ଗୋଟିଏ ଚୁମ୍ବନ ଦେଇଦିଅ ହ୍ୟାଲୋ ଏ ସାମାନ୍ୟ ବ୍ରହ୍ମକମଳ ପୁଷ୍ପଟେ ଦେଇଦେଲା ବେଳେ କଣ ସିଧାସଳଖରେ ପ୍ରେମ ନିବେଦନ କରିଯାଉଛ କଦାପି ସମ୍ଭବ ହେଇପାରିବନି ବୁଝିଲ ଦେଖ ତମେ ଦୟାକରି ଏଠି ଚାଲିଯାଅ ନା। ଆଉ ଗୋଟେ କଥା ଦରକାର ନାହିଁ ତମର ଏଇ ବ୍ରହ୍ମକମଳ କିମ୍ବା ଦରକାର ନାହିଁ ତମର ସେ ମିଛ ଭଡ଼ାଟିଆ ପ୍ରେମ ବୁଝିଲ ଏଇ ନିଅ ତମ ଫୁଲଟା ଆଉ ଏଠି ଚାଲିଯାଅ ମୁଁ ସତ ସତିକ ଭଲ ପାଉଛି ହେଲେ ମୁଁ ତମକୁ ଜମାରେ ଭଲ ପାଉନି ଆରେ ବାବା ଆରେ ଦେଇଦିଅ ନା ମୋ ହ୍ୟାଲୋ, ଗାଲରେ ଏ। ଗୋଟିଏ ଚୁମ୍ବନ ତମେ ଏଠି ଜୀବନ ନାହିଁ ନା ଯିବନି ଜମାର ଯିବନି ଯଦି ମୁଁ ଯିବି ତାହେଲେ ଗୋଟିଏ ସତରେ ଯିବି କଣ ତୁମେ ଯଦି ମୋ ଗାଲରେ ଆସିକି ଗୋଟିଏ ସୁନ୍ଦର ଚୁମ୍ବନଟିଏ ଦେଇଦେବ ତାହେଲେ ମୁଁ ସିଧା ସିଧା ଚାଲିଯିବି କହିଲି ପରା ଦେଇପାରିବିନି ତାହେଲେ ତମେ ଏଠି ଯିବନି ନା କେମିତି ଯିବନି ମୁଁ ମଧ୍ୟ ଦେଖିନେବି ଆଲୋ ଅବନ୍ତିକା ତାହେଲେ ମନ ଦେଇକି ଶୁଣ ମ ମନ ଦେଇ ଶୁଣିବି ମୋ তো প্রেমর রসগোলা আলো খাইবিনি জমা তাতে দেই পারিবিনি গরি আরে প্রেম বালা চুম্মা প্রেমন্তর লবঙ্গলতা প্রেমন্তর গজমুক্তা প্রেমন্তর মিঠা জলে প্রেমর ভাষা জানি প্রেমর পাঠ পড়ি তম প্রেম কাহিনী করে তম প্রেম বাসনা তম পাই মধুর নহই মোর রচিত নহে কর ভ্রমর দূরে যাও তপ জানি প্রেমর সীমা আ আ আ তো প্রেমরা তো প্রেমরা রসগোলা খাইবি জমা তোতে দেই পাইবি গোলা প্রেম বালা চুম্মা তো প্রেমরা রসগোলা খাইবি জমা তোতে দেই পারিবি গোলা প্রেম বালা চুম্মা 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 আসো না
ତମେ ମୋ ବାଟ ଛାଡ଼ିବ ନା ନାଇଁ ମ ଜମାରୁ ବି ଛାଡ଼ିବିନି ମୁଁ। ଜମାରୁ ଛାଡ଼ିବନି ନା ସତରେ ଛାଡ଼ିବନି ସତରେ ଛାଡ଼ିବିନି। ଆଚ୍ଛା ଓ ବାଟ ମୋ ଛାଡ଼ି ଦେ ଏଇଠୁ ଚାଲି ଯିବି ଘର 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 ତୋ ରୂପ ତୋ ଗୁଣ ଦେଖିଲା କିଣାଣି ମତେ ଭାରି ଡର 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 ବାଟ ମୋ ଛାଡ଼ି ଦେ ଏଇଠୁ ଚାଲି ଯିବି ଘର तो गुण देखला किरानी मते भारी डर लड़ा नहीं मतलो तम प्रेम बेपर करिबिनी सौदा तम मिछ प्रेम बंद करी दे प्रेम दुकान डाकुछि मो माँ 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 तो प्रेमरा तो प्रेमरा रसगोला खाइबिनी बाला चुम्मा तो प्रेमरा रसगोला खाइबिनी जम्मा तो पानी निंगोरी प्रेमरा चुम्मा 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 तुमको जो बुझेला पर सुधा तुम मुंडे कौन कथा पसुनी अरे कहली पर मुझे तुमको भले पानी जा तुम एठी चली जाओ कौन मैं अଯଥା समय नष्ट कर चल कौन ଜମାରୁ ବି ଯିବିନି ଯେ ପର୍ଯ୍ୟନ୍ତ ବି ମୋ କଥାରେ ରାଜି ନ ହେଇଛ। अच्छा ହଁ कुआड़े जीवनी ଜମାରୁ ବି ଯିବିନି ମ। अरे कहली पर मुझे तुमको भल पाई परिबिनी तुम एठी चली जाओ ଏ कौन ମୁଁ ତ ତୁମକୁ ବହୁତ ଭଲ ପାଏ। हेले मु तो तुमको भल पाऊनी ना କାହିଁକି ଭଲ ପାଉନି ମ? काई की भल पाइबी कहल ଦେଖ कौन ତୁମେ ଯେମିତି ହେଲେ ବି ମୋ କଥାରେ ରାଜି ହେବାକୁ ପଡ଼ିବ। काई की हेबी ଏ हाँ ଦେଖିବାକୁ ଅସୁନ୍ଦରୀ। कौन कहला सेमिति किछि नुह चेहरा देखि कौन मो प्रेम कर जीवी कदापि नुह ଦେଖ काली हेले पर छे चलिब किंतु गोरी लोक को आ भल पाइबिनी ଏ ମୁଁ ଆଉ ସହିପାରୁନି କି ରହିପାରୁନି ମ। अच्छा ଆସ ନା जम्मर नुह ମୋ ହାତରେ ହାତ ଦେଇଦିଅ ନା। कदापि नुह ଏ ମୁଇଁ ସହିପାରୁ ନାହିଁ। अच्छा ଏ ମୁଇଁ ରହିପାରୁ ନାହିଁ। बाप रे ତୁମର ବିନେ ଧନ ମୁଇଁ ବଞ୍ଚି ପାରୁ ନାହିଁ। तापर ଏ ତତେ ଦିଲ ଦେଇଛେ ମୁଇଁ କେତେ କେତେ अरे केते ଏ ତତେ ଭଲ ପାଉଛେ और ଏ ତତେ ମନ ଦେଇଛେ ଏ ମାନି ଯାଅ ରାଜା ଟିକେ। जम्मर नुह ଏ ମୁଇଁ ସହିପାରୁ ନାହିଁ। ଏ ମୁଇଁ ରହିପାରୁ ନାହିଁ। ଏ ମୁଇଁ ସହିପାରୁ ନାହିଁ। ମୁଇଁ ରହିପାରୁ ନାହିଁ। ମୁଇଁ ତୁମର ବିନେ ଧନ ମୁଇଁ ବଞ୍ଚି ପାରୁ ତତେ ଦିଲ ଦେଇଛେ ମୁଇଁ କେତେ କେତେ ତତେ ଭଲ ପାଉଛେ ତତେ ମନ ଦେଇଛେ ଏ ମାନି ଯାଅ
আরে কইলি পরা মু তমু ভাল পাউনি কোন ভাই তুমি মতে বিরক্ত করে চলছ সতের কল তুমি মো হাতের হাত দেবনি জমার নুহ এ হ্যাঁ পুরিলা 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 গরতিয়া মত দবায়া তারা হেলিনা হেলিনা গদানা মুই তো বিহার বতারা পুরিলা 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 গরতিয়া मत दबाया तारा हेलिना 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 गधाना मोई तो बिहार बतारा ए मन हाथे हाथा दिया तुमर घर को देनिया मन हाथे हाथा दिया तुमर घर को देनिया मुई गयो ए करी जीवी ताते ताते भल पाउछे ताते दिल देई छे ईमानी जा राजा ताते भल पाउछे ताते दिल देई छे ईमानी जा राजा के सथारे अवंतिका तुम पूरा सीमा डबी जाऊ तुम प्रेम पूरा पागल हो गले जिते बुझे खाली प्रेम प्रेम तुम प्रेम कौन एत सत्य अच्छी हाँ परा मु मन प्राण देकी भल पाउछि तुम सत कह पुणी तुम मो बिना बंची पारबनी हाँ परा मु तुम बिना गोटे मुहूर्त भी बंची पारिबिनी ठीक अच्छे ताहले कौन आउ करी हेपटे जमीती मध्य से ब्रह्म कमलटा मत नितांत आवश्यक मुझे आज से ब्रह्म कमल पुष्प न नहीं जी ताल मो बाबा मत रागिकी किसी भी करें फूल जमीती प्रेम प्रस्ताव को राजी होगा पड़े अवंतिका तम प्रेमटा एते सत हाँ परा एते निर्मल एते पवित्र अरे हाँ परा आ गोटे कथा जानी आउ पुणी कौन कथा सत कहवा गले ना जो समय आम दी जन जाक मिलमिशिक से फूलटा को तोलिले से समय मो मन मध्य किछि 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 हिला ता माने सेटा पर जानि पारिन कौन ना जानि पारुनी आउ सत कहवा गले ना से समय अरे मु भी तुमको भल पाई सारी
ଅବନ୍ତୀ ଠିକ୍ ଅଛି ଏଥର ତ ମୁଁ ତମକୁ ଭଲ ପାଇସାରିଛି ଏଥର ଦିଅ ସେ ବ୍ରହ୍ମକମଳ ପୁଷ୍ପଟା ମୁଁ ନେଇକି ଏଠି ଚାଲିଯିବି ହେଲା ଠିକ୍ ଅଛି ତାହେଲେ ଦେଇଦିଅ ତମର ସେ ବ୍ରହ୍ମକମଳଟା ହଁ